ໄຫວວ່າເຮືອຮົ່ວແບບນີ້ນະ ເຈົ້າຊິໃຫ້ໄຫວວ່າໃຫ້ໄປເທົ່າໃດກໍບໍ່ພໍ ປານປ້ອນລົງນ້ຳ. ນີ້ແຫຼະຄືຄວາມທຸກຂອງລຸງນະ. ລາງເທື່ອນອນຢູ່ 3 ໂມງເຊົ້າ ຕິງໂທລະສັບມາ 3 ໂມງເຊົ້າ ເພາະເປັນ 3 ໂມງແລງຢູ່ເມືອງລາວ ຢາກຂໍເງິນ. ແລ້ວພວກເຈົ້າຄິດເບິ່ງດູ ຢາກຂໍເງິນ. ພວກເຈົ້າຄິດວ່າມັນມີຄວາມສຸກວ່າລຸງນີ້? ບໍ່ມີໃດ໋. ມັນເປັນທຸກຍ້ອນຄົນອື່ນ. ເຮົານີ້ມີຢູ່ມີກິນກໍບໍ່ເປັນສຸກ. ນີ້ ຢາກໃຫ້ເຂົ້າໃຈຈັ່ງຊີ້ໄດ໋ລູກຫຼານ. ດັ່ງນັ້ນພວກເຈົ້າຕ້ອງເຂົ້າໃຈງ່າຍໆແດ່ແມ້. ຢ່າໃຫ້ຂ້ອຍເວົ້າຈົນກົ້ນອອກ ຈົນດາກອອກ ຂໍໂທດ. ຂ້າພະເຈົ້າກໍບໍ່ເຄີຍເຫັນຍຸກໃດສະໄໝໃດຍາກຄືຄູ່ມື້ນີ້. ຍາກໄດ໋ຄົນລາວທຸກມື້ນີ້ນະ ຄົນລາວໃນປະເທດ. ແຕ່ກ່ອນນະ ລາວແດງມັນຕົວະຊື່ໆກໍໄປ. ມັນຕົວະຊື່ໆກໍໄປ. ຕົວະວ່າເຂົ້າປ່າຊິໄດ້ເຮືອນເດີ, ຕົວະວ່າເຂົ້າປ່າຊິໄດ້ອຳນາດເດີ, ພວກເຈົ້າຊິໄດ້ຮຸ່ງເຮືອງເຫຼືອງເຫຼື້ອມເດີ, ຊິເປັນເຈົ້າເປັນນາຍ. ໄປນຳມັນເດ້, ຮັບໃຊ້ມັນຈົນຕາຍລາງຄົນນະ. ມັນຕົວະ. ແຕ່ລຸງນີ້ເວົ້າຄວາມຈິງ. ບໍ່ແຫຼະ ເພິ່ນບໍ່ໄດ້ຍິນແຫຼະ. ໃນເມື່ອເຈົ້າພ້ອມກັນແລ້ວ ເຈົ້າເຮັດວຽກ. ເອົ້າ ສົມມຸດວ່າຈອນເດີ ສົມມຸດ ຈອນນີ້ເຮັດວຽກຮ່ວມມືກັບລຸງສຸນທະລາ ເຫັນແລ້ວວ່າລຸງສຸນທະລານີ້ເປັນຫຼັກໃຫ້ແລ້ວ ເປັນປາກເປັນສຽງໃຫ້ແລ້ວ. ແຕ່ລະຄົນນະ ອອກໄປເວົ້າຕໍ່ ຊັກຊວນອວນຕ້ານກັນເຂົ້າມາ ຜູ້ໜຶ່ງສອງຄົນ ສາມຄົນ ສີ່ຄົນ ຫ້າຄົນ ຂະຫຍາຍໄປເລື້ອຍໆ multiple ແຜ່ອອກປານດອກເຫັດພຸ້ນ ເກີດໃໝ່ປານດອກເຫັດພຸ້ນ. ຄົນຊອບປະຊາທິປະໄຕນີ້ນະ ໃຫ້ມັກປະຊາທິປະໄຕ ບໍ່ແມ່ນມາມັກລຸງສຸນທະລາ. ມັກລະບອບການປົກຄອງປ່ຽນແປງ, ມັກການພັດທະນາ, ມັກຄວາມຈະເລີນ, ມັກຄວາມຍຸຕິທຳ, ມັກຄວາມຖືກຕ້ອງພຸ້ນ. ແມ່ນບໍ່ທ່ານບຸນໂຮມ? Keep going, don't look back. ແມ່ນແລ້ວ ຕ້ອງເດີນໜ້າ. Yes. ຕ້ອງເດີນໜ້າ ຕ້ອງສູ້ຕໍ່ໄປ ຕ້ອງຮ່ວມມືກັນຕໍ່ໄປ. ຊ່ອຍລຸງສຸນທະລາຄືຊ່ອຍໂຕພວກເຈົ້າເອງ. ລຸງສຸນທະລາບໍ່ໄດ້ຢູ່ 100 ປີເດ້ 70 ປາຍແລ້ວ ຮອດ 70-80 ແລ້ວນະ. ເຮັດເພື່ອລູກເພື່ອຫຼານ ເວົ້າເພື່ອລູກເພື່ອຫຼານ ເປືອງນ້ຳລາຍ ເປືອງປາກຍ້ອນລູກຍ້ອນຫຼານ. ລູກຫຼານເວົ້າຍາກ ລຸງກໍປາກປຽກ ເວົ້າງ່າຍໆຈັ່ງຊີ້ແຫຼະ. ຄົນລາວເວົ້າຍາກ ເພາະມັນຖືກລ້າງສະໝອງມາດົນ ສະໝອງມັນເປື່ອຍບໍ່ ຫຼືວ່າໃດ ບໍ່ຮູ້ຈັກ ບໍ່ຮູ້ຈັກຮອດຜິດຮອດຖືກ. ແມ່ນແລ້ວ ແມ່ນຄວາມຊັນນີ້ ມັນຕົວະໃຫ້ຂຸດຂຸມ ຫຼຸມຝັງໂຕເອງ ຂຸດນາ ສຸດທ້າຍກໍໄດ້ຝັງໂຕເອງ ເຈົ້າຂອງກໍຍັງເຮັດ ແມ່ນບໍ່ລະ? ຄົນລາວ ຕອບແທນວ່າ ເມື່ອຍນຳຄົນພວກນີ້ເນາະລຸງ ຢາກໃຫ້ໄດ້ດີຄືເຮົາ ຢາກໃຫ້ສະບາຍດີ ເຮົາກໍຢາກ ທັງໆທີ່ຍັງບໍ່ຍອມ ຮອດນັ່ງຝັງ ກະດູກກໍບໍ່ໃຫ້ໄດ້ແຂວນ ກໍໄດ້ແຂວນຄໍ ກະດູກບໍ່ໄດ້ ຍັງທັງບໍ່ໄດ້ນັ່ງກະດູກແຂວນຄໍ ບໍ່ເປັນຫຍັງສຳລັບລຸງນີ້ນະ ເພາະໄດ້ເສຍສະຫຼະມາແລ້ວ ບໍ່ໄດ້ຢາກໄດ້ຄວາມຕອບແທນເດ້ ຢາກໄດ້ແຕ່ຄວາມເຂົ້າໃຈທີ່ມານີ້ນະ. ຢາກໃຫ້ລາຊະວົງເພິ່ນໄດ້ກັບຄືນໄປສ້າງບ້ານແປງເມືອງນຳພວກເຈົ້າ. ເພິ່ນຍັງໜຸ່ມຢູ່ເດ້ເພິ່ນນະ. ຄັນເພິ່ນໄດ້ກັບໄປ ກໍຄືຂ່າວຂ້າພະເຈົ້າເວົ້ານັ້ນແຫຼະ. ຖ້າແມ່ນເປັນຂ່າວຈິງ ອາດຈະຈິງນະ. ລຸງມີຄວາມເຊື່ອວ່າ 50 ປີມາແລ້ວ ເມື່ອກ່ອນຕອນເພິ່ນໂຕນຂ້າມນ້ຳຂອງມາ ທາງວັງນີ້ໄດ້ຊ່ອຍເພິ່ນໄດ໋ ຊ່ອຍເຈົ້າລາວສອງສາມອ້າຍນ້ອງນີ້ ໄດ້ໄປຕ່າງປະເທດໄດ໋. ເພິ່ນມີເສັ້ນສາຍຂອງເພິ່ນໄດ໋. ຂ້າພະເຈົ້າເຊື່ອແນ່ວ່າເພິ່ນມີເສັ້ນສາຍຂອງເພິ່ນ ໄດ້ໄປຕ່າງປະເທດ ໄດ້ອອກຈາກຄຸກ. ເພິ່ນບໍ່ໄດ້ເຂົ້າຄຸກໄດ໋ ຈັບໄດ້ມື້ດຽວ ກັກໄວ້ມື້ດຽວ ສືບຖາມວ່າແມ່ນເຈົ້າຟ້າຊາຍສຸລິວົງສະຫວ່າງ ແມ່ນເຈົ້າທາຍາສະຫວ່າງ ຕອນອາຍຸ 14-15 ປີເທົ່ານັ້ນ ໄດ້ສົ່ງເຂົ້າກຸງເທບ ໄດ້ໄປທາງລັດໂລດໃດ໋ພີ່ນ້ອງ. ບໍ່ໄດ້ໄປນອນສູນໜອງຄາຍ ບໍ່ໄດ້ໄປນອນສູນນາໂພນຳເຈົ້າເດີ. ພວກເຈົ້າຕ້ອງເບິ່ງຕອນນີ້ເນີ ພວກເຈົ້າຕ້ອງເຂົ້າໃຈຕອນນີ້ນະ. ເອົ້າ ຖາມວ່າລາຊະວົງລາວໄດ້ໄປນອນຢູ່ສູນນາໂພໄໝ? ໄດ້ໄປນອນຢູ່ສູນໜອງຄາຍໄໝ? ເນາະ ພວກເຈົ້າເຫັນບໍ່ລະ? ພວກເຈົ້າເຫັນເພິ່ນບໍ່? ເພິ່ນເປັນອົບພະຍົບຄືພວກເຈົ້າຢູ່ ແຕ່ເພິ່ນໄດ້ເຫັນ ໄດ້ເປັນຄືເຈົ້າບໍ່? ມີຄົນໄປຮັບເພິ່ນໂດຍຕົງເລີຍ ໄປປະເທດທີ່ນອກ. ສະບາຍດີບີ ຂອບໃຈເດີບີເດີ. ດັ່ງນັ້ນແຫຼະພີ່ນ້ອງ ຖ້າທຸກຄົນເຂົ້າໃຈກັນ ບໍ່ຕ້ອງເວົ້າຍາກ. ລຸງນີ້ເຮັດວຽກເພື່ອລູກເພື່ອຫຼານຢູ່ແລ້ວ ເສຍສະຫຼະເພື່ອບ້ານເພື່ອເມືອງຢູ່ແລ້ວ. ສຳລັບຄອບຄົວລຸງ ລຸງກໍບອກໃຫ້ຮູ້ແລ້ວເດ້ ງ່າຍຊິຕາຍ. ລູກບອກວ່າ ພໍ່ໄມ່ຕ້ອງທຳອະໄລແລ້ວນະ ນັ່ງຢູ່ບ້ານກໍໄດ້ກິນເງິນລັດຖະບານຢູ່ແລ້ວ ເງິນລູກເງິນຫຼານໃຫ້ກໍເຫຼືອແລ້ວ ໄມ່ຕ້ອງທຳອະໄລ. ນັ້ນ ສະໜຸກແລ້ວນະ. ແຕ່ທຳໄມຕ້ອງມາທຸກຍາກລຳບາກ ປາກເປື້ອນນຳຄົນນີ້ນະ? ມີບາງເທື່ອກໍມາໃຫ້ເຂົາດ່ານີ້ນະ ບໍ່ເປັນຫຍັງ. ເຮົາພ້ອມແລ້ວທີ່ຈະເສຍສະຫຼະເພື່ອລູກເພື່ອຫຼານ ເທົ່ານັ້ນແຫຼະ. ຖ້າເຂົ້າໃຈນະ ຖ້າເຂົ້າໃຈງ່າຍ ໂອ້ຍ ມີຄົນພາເຮັດ ມີຄົນພາທຳ. ຢາກໄດ້ຜູ້ນຳວ່າຊັ້ນ ມະນຸດເວົ້າມື້ກີ້ນີ້ ຢາກໄດ້ຜູ້ນຳ. ພວກເຈົ້າຈະຫາມາຜູ້ນຳແບບໃດ? ໄດ້ຂະໜາດລາຊະວົງເປັນຜູ້ນຳ ພວກເຈົ້າຊິບໍ່ເອົາຫວາ? ເອົາ ໄດ້ຂະໜາດລຸງສຸດທາລານີ້ເປັນປາກເປັນສຽງໃຫ້ ພວກເຈົ້າບໍ່ຢາກໄດ້ຫວາ? ພວກເຈົ້າຊິເປັນເອງ. ຖ້າໄດ້ບ້ານໄດ້ເມືອງແລ້ວ ພວກເຈົ້າຈັ່ງເປັນ. ນີ້ ກະລຸງເວົ້າເລີຍເດ້ ຈົດໝາຍຂອງລັດຖະບານນີ້ ພວກເຈົ້າເຮັດໄດ້ຊະບໍ? ເຮັດໄດ້ຊະບໍ? ລັດຖະບານການາດາເຂົາກໍເຂົ້າໃຈ. ພວກເຈົ້າຊິຫາໃຜມາເວົ້າແທນ? ເປັນແທນ ເປັນປາກເປັນສຽງແທນພວກເຈົ້າໃນການາດານີ້. ຄົນອື່ນເຂົາກໍຢ້ານຫຳຫົດຕົວແຕກຢູ່ ເຂົາບໍ່ກ້າເວົ້າ. ຄັນເວົ້າເລື່ອງບ້ານເລື່ອງເມືອງ ໂອ້ຍ ບໍ່ໄດ້ແລ້ວ ການເມືອງ ການເມືອງ ຂ້ອຍບໍ່ຮູ້ຈັກແລ້ວ ຂ້ອຍບໍ່ກ່ຽວແລ້ວ ລາງຄົນນະ ເພິ່ນຢ້ານເດ້. ກໍຄືຂ້າພະເຈົ້າເວົ້ານີ້ແຫຼະ ຊິສະຫຼອງວັນອົບພະຍົບຄົບຮອບ 50 ປີ ບັກໄປສະຫຼອງວັນທີ 2 ທັນວາ ກໍມານັ່ງຢູ່ທາງຂ້າງຂ້າພະເຈົ້າ. ເອົ້າ ມຶງຊິມາສະຫຼອງແມ່ມຶງຫຍັງຢູ່ນີ້? ວັນທີ 2 ທັນວານັ່ງທາງຂ້າງ ເຊີນມັນມາຫຍັງນີ້? ມັນຊິມາສະຫຼອງວັນອົບພະຍົບນຳເຈົ້າຫວາ? ມັນວ່າມັນບໍ່ໄດ້ເປັນອົບພະຍົບ ມັນເປັນຕົວແທນຂອງລັດຖະບານ ມັນເປັນຕົວແທນຂອງທູດ ມັນໄປສະຫຼອງວັນທີ 2 ທັນວາພຸ້ນ. ມັນຕົງກັນຂ້າມກັນປານຟ້າກັບດິນ. ຄົນລາວນີ້ມັນຄືເຂົ້າໃຈຍາກແທ້ວະ? ຫຶ? ເອົາລະ ມັນຍັງເວລາບໍ່ພໍ ມື້ນີ້ຈະເວົ້າເລື່ອງອີຣານ. ອີຣານນີ້ຈົບແນ່ພີ່ນ້ອງ. ເຈົ້າຊິໂຈມຕີທຳປານໃດກໍໂຈມໂລດ, ທຳຈັດການມັນລາບຄາບເບິດແລ້ວ. ຂ້າພະເຈົ້າເວົ້າວ່າ 2 ອາທິດ ມັນຊິບໍ່ຮອດ 2 ອາທິດ. ດຽວນີ້ຍັງ 8 ວັນທີ່ຂ້າພະເຈົ້າເວົ້າຫັ້ນນະ. ຖ້າຂ້າພະເຈົ້າຜິດໄປກໍປະມານ 2 ອາທິດໄປ ໃຫ້ 2 ອາທິດຜິດ. ຂ້າພະເຈົ້າວ່າຈົບກ່ອນ. ທີ່ຂ້າພະເຈົ້າເດົາໄວ້ວ່າ 8 ວັນຫັ້ນນະ, ດຽວນີ້ມັນໄດ້ 16 ວັນ. 16 ວັນກັບອີກ 8 ວັນ ເປັນ 20 ກວ່າວັນ ພໍດີເລີຍ. ຂ້າພະເຈົ້າວ່າຈົບກ່ອນ, ແນວໃດກໍຈົບກ່ອນ. ເນາະ ເວົ້າເລື່ອງຢູເຄຣນ, ຢູເຄຣນກໍທະລຸຍໄປຈົນວ່າຣັດເຊຍຊິຕາຍແລ້ວດຽວນີ້ນະ. ທ້າວອີຣານຂູ່ຢູເຄຣນ ຊິຍິງລູກສອນລູກຈະຫຼວດໄປໃສ່ຢູເຄຣນ. ລະວັງໃດ໋, ຢູເຄຣນເຂົາກໍມີຄືກັນໄດ໋ ຍິງມາໃສ່ເຈົ້າໃດ໋. ໄປຮອດ 3,000 ກິໂລແມັດພຸ້ນໃດ໋ ຂອງຢູເຄຣນກໍໄດ້ ບໍ່ໄດ້ໃກ້ໃດ໋. ເຈົ້າຢ່າເດີ. ດັ່ງນັ້ນຢ້ານຢູເຄຣນ, ຢ້ານຢູເຄຣນມາຊ່ອຍກາຕາ, ມາຊ່ອຍຊາອຸດີອາຣາເບຍ. ຊາອຸດີອາຣາເບຍບອກວ່າ ໃຫ້ວ່າ 24 ຊົ່ວໂມງ ໃຫ້ອີຣານຍຸຕິ. ຖ້າອີຣານບໍ່ຍຸຕິ ເກີດສົງຄາມກັບຊາອຸດີອາຣາເບຍ. ປະເທດອາຣັບທັງຫຼາຍ ຟັງເອົາ, ຜູ້ໃດຊິເຂົ້າຂ້າງອີຣານກໍເຂົ້າເດີ. ນັກຂ່າວຄົນໄທທັງຫຼາຍໄປເຂົ້າຂ້າງອີຣານ ເຂົ້າໂລດ, ເຈົ້າຕ້ານອາເມລິການັ້ນ ເຂົາກໍຄິດບັນຊີຄືກັນ. ບາຍບາຍ ຈົບ ລາຕີສະຫວັດ Good night ພົບກັນໃໝ່ໃນມື້ອື່ນ. Bonne nuit. Au revoir. À la prochaine. See you tomorrow. Good night. Bye bye.